ኦኬ፣ ክቡራት ኣሕዋት፣ እዚ ወዲ ሻርሙጣ እዚ ትፈልጥዎ ኢኹም። እዚ ወዲ ሻርሙጣ ሰሎሙን ታካልኝ ዝብል ወዲ ኣመንዝራ፣ ህዝብና ዘወደአ ወዲ ሙላቕ ኮንዶም ወዲ ሻርሙጣ፣ ትማሊ ጥዑይ ነይሩ፣ ሎማዓንቲ ሞይቱ ኢሎሞ። እንኳዕ ሞተ፣ እንኳዕ ሞተ፣ እዚ ወራዳ ጥንቢ ወዲ ሻርሙጣ፣ ትግራዋይ ነኝ፣ ትግራዋይ ነኝ እንዳበለ ህዝብና ዘጨፍጨፈ ወራዳ ወዲ ሻርሙጣ ሰሎሙን ተካልኝ፣ ኩልኻ ትግራዋይ እንዳበልካ ህዝብና ተጭፍጭፍ ነበርካ። ከምዚ ዘይሓሰብካዮ ሓደጋ፣ ዘይሓሰብካዮ ርኸብ፣ ዘይሓሰብካዮ ጥዋዕ በል፣ ዘይሓሰብካዮ ሙት ትግራዋይ ወዲ ሻርሙጣ። ስለዚ ሰሎሙን ተካልኝ ዝብልዎ ወዲ ሙላቕ ኮንዶም እንኳዕ ሞተ፣ እንኳዕ ሞትካ፣ እንኳዕ ኣሰይ መላቀቂያ ይብል ኣምሓራይ። ተላቂቕና፣ ተላቂቕና፣ ተመስገን ፈጣሪ ንብል ኣለና። ንሕና ፈንቅል ንበሃል፣ ፈንቅል ንበሃል። ሰሎሙን ተካልኝ እንኳዕ ሞትካ። ኣሉላ ሰሎሙን እውን ምሳኻ ጋሕ ይብል። ኣሉላ ሰሎሙን ወዲ ሻርሙጣ። Thank you፣ እንኳዕ ሞትካ ፈጣሪ ኣቦይ፣ ተመስገን ፈጣሪ።